ຂະນະນີ້ຕົວແທນອົງຫຼວງພໍ່ເຈົ້າອາວາດ ແລະ ຕົວແທນຄະນະສົງ ກຳລັງນຳທອງຄຳເນື້ອເງິນຊະນວນທີ່ສັດທາຍາດຕິທຳໄດ້ຮ່ວມຖວາຍຜ່ານອົງທ່ານ ເພື່ອຈະຂຶ້ນໄປເທຫຼໍ່ຫຼອມ ນະ ເບົ້າທີສອງ ທີ່ຈະຫຼໍ່ອົງພະພຸດທະປະຕິມາເປັນລຳດັບຕໍ່ໄປ. ພວກເຮົາທັງຫຼາຍຕັ້ງຈິດອະທິຖານ ອະທິຖານຜູ້ທີ່ໄດ້ມີສ່ວນຮ່ວມທັງທອງຄຳເງິນ ແລະ ຈະຕຸປັດໄຈໃນການປະກອບພິທີເທທອງນີ້. ເອົາ ສາທຸການສາມຄັ້ງດັ່ງໆພ້ອມກັນ. ສາທຸ ສາ